ልቢ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ቀዳሲ ክመስል ዝቕድስ ዘይሰምሮ፣ ሰባኺ ክመስል ዝስብኽ ዘይገብሮ፣ ዘማሪ ክመስል ዝዝምር ዘይሓብሮ፣ ብምሕረትካ እምበሪ ብግብረይስ ዜሮ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣብ ቤተ መቕደስካ ክቐውም ብፍርሃት፣ ሥጋኻን ደምካን ክቕበል ብብቕዓት፣ ብልሳን ዘይኮነ ብግብሪ ክዛረብ፣ ዝንሳሕ ልቢ ሃበኒ ክጣበብ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ፍቓድካ ይኹነለይ ምሳኻ ክነብር፣ ብንስሓ ጸርየ ብስምካ ክምስክር፣ ብጥበብ ፍቕርኻ ንነፍሰይ ከጥልል፣ ኣዳም በለኒ ኣለኹ የኽብል። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ጸሎተይ ክበጽሕ ኣብ ዙፋን ክብርኻ፣ ገጽካ ምለሰለይ ብምሕረት ዓይንኻ። ንስምካ ከገልግል ደኺመ ከይበልኩ፣ ትእዛዝካ ክሕሉ የውታ ከየጉደልኩ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣዳሜ ብንስሓ ዝሕደስ፣ ብምሕረት ኣምላኽ ዝመላለስ። ኣላዒሉ ዘጀመረና፣ ኣጀሚሩ ዘፈጸመና ንልዑል እግዚኣብሔር ክብርን ምስጋናን ይኹን። ኣሜን። ኣሜን። አዐትብ ገጽየ ወኵለንታየ በትእምርተ መስቀል ስሰ ጊዜ። ገጸይን መላእ ኣካላተይን ብትእምርተ መስቀል ሠለስተ ጊዜ የማዕትብ ኣለኹ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ይትባረክ እግዚአብሔር አምላከ አበዊነ ለዘአብጽሐነ እስከ ዛቲ ሰዓት ዘአቆመነ ውስተ ዛቲ ዐውደ ምሕረት። ልዑለ ባሕርይ እግዚኣብሔር ኣምላኽና ብዓይነ ምሕረት ጠሚቱ ዝተባረኸን ዝተቐደሰን ለይቲ ከም ዘሕደረና ዝተባረኸን ዝተቐደሰን ረፍድን መዓልትን ይግበረልና። ኣሜን። ርሑስ በዓል ጻድቅ ኣቡነ ኤዎስጣቴዎስ ከፋሌ ባሕርን ጻድቅ ኣቡነ ሰላማ ከሣቴ ብርሃንን ይግበረልና። ኣሜን። ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር፣ ኣሕዋት ዲያቆናት፣ ኣቦታት፣ ኣዴታት፣ መናእሰያት፣ ህፃናት፣ ብናይ ጌታናን ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም እግዚኣብሔር ኣምላኽ ምስ ኩላትና ህዝበ ክርስቲያን ይኹን። ደሓን ዶ ሓዲርኩም? ከመይ ኢልኩም ትሓድሩ ደቂ ማሕበር ትንሳኤ? ሰላም እግዚኣብሔር ኣምላኽ ምስ ኩልና ህዝበ ክርስቲያን ይኹን። ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ ስም በቅድስት ሥላሴ እንዘ አምን ወእትማኅፀነከ ክሕደከ ሰይጣን በቅድመ ዚአቲ እምየ ቅድስት ቤተ ክርስቲያን እንተ ይእቲ ስምዕየ ማርያም ጽዮን ለዓለመ ዓለም። ነአኵተከ እግዚኦ ንሴብሐከ፣ ንባርከከ እግዚኦ ንትአመነከ፣ ንስእለከ እግዚኦ ነስተበቍዐከ፣ ንገኒ ለከ እግዚኦ ንትቀነይ ለስምከ ቅዱስ። እሰግድ ለከ ወዘለከ ይሰግድ ኵሉ ብርክ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት። አምላክ አንተ ለኵሉ ዘሥጋ ወለኵላ ዘነፍስ ወንጼውዐከ ንሕነ በከመ መሀረነ ቅዱስ ወልድከ እንዘ ንብል አንትሙሰ ሶበ ጸለይክሙ ከመዝ በሉ። አቡነ ዘበሰማያት። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ብኪ። ጸሎተ ሃይማኖት። ነአምን በአሐድ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘእምኅልው እምፈጣሪ ዓለም ብርሃን ዘእምብርሃን አምላክ ዘበአማን ዘበአማን ዘተወልደ ወአኮ ዘተገብረ ዘዕሩይ ምስለ አብ መለኮቱ ዘቦቱ ኵሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድር። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት ተሰብአ ወተሠገወ እመንፈስ ወእማርያም እምቅድስት ድንግል። ኮነ ብእሴ ወተሰቅለ በእንቲአነ በመዋዕለ ጲላጦስ ጴንጤናዊ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት በከመ ጽሑፍ ውስተ ቅዱሳት መጻሕፍት። ዐርገ በስብሐት ውስተ ሰማያት ወነበረ የማነ አብ። ዳግመ ይመጽእ በስብሐት ይኰንን ሕያዋነ ወሙታነ ወአልቦ ማኅለቅት ለመንግሥቱ። ወነአምን በመንፈስ ቅዱስ እግዚእ ማሕየዊ ሠራፂ እምአብ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት። ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት። ወነአምን በአሐቲ ጥምቀት ለስርየተ ኃጢአት ወንሴፎ ትንሣኤ ሙታን ወሕይወተ ዘይመጽእ ለዓለመ ዓለም አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ንሰግድ ለከ ክርስቶስ ምስለ አብከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ እንዘ አሐዱ ሠለስቱ ወሠለስቱ አሐዱ ይሠለሱ በአካላት ወይትዋሐዱ በመለኮት። እሰግድ ለእግዝእትነ ማርያም ድንግል ወላዲተ አምላክ። እሰግድ ለመስቀለ እግዚእነ ኢየሱስ ክርስቶስ ዘተቀደሰ በደሙ ክቡር። መስቀል ኃይልነ፣ መስቀል ጽንዕነ፣ መስቀል ቤዛነ፣ መስቀል መድኃኒተ ነፍስነ። አይሁድ ክሕዱ ንሕነሰ አመነ ወእለ አመነ በኃይለ መስቀሉ ድኅነ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይደልዎሙ ለአብ ወለመንፈስ ቅዱስ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይደልዎሙ ለአብ ወለመንፈስ ቅዱስ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይደልዎሙ ለአብ ወለመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ ይደልዋ ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ ይደልዎ ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ አሜን። አመ ዳግም ምጽአቱ ኢያስተኀፍረነ አሜን። ለሰብሖቱ ስሙ ያንቅሀነ አሜን። ለግብረ ፈቃዱ ያቁመነ አሜን። ወበአምልኮቱ ያጽንዐነ አሜን። እግዝእትነ ማርያም ድንግል ወላዲተ አምላክ አዕርጊ ጸሎተነ አሜን። ወአስተስርዪ ኵሎ ኃጢአተነ አሜን ቅድመ መንበሩ ለእግዚእነ አሜን። ለዘአብልዐነ ዘንተ ኅብስተ እስመ ለዓለም ምሕረቱ ወለዘአስተየነ ዘንተ ጽዋዐ እስመ ለዓለም ምሕረቱ ወለዘሠርዐ ለነ ሲሳየነ ወዐራዘነ እስመ ለዓለም ምሕረቱ ወለዘተዐገሠ ለነ ኵሎ ኃጢአተነ እስመ ለዓለም ምሕረቱ ለዘወሀበነ ሥጋሁ ቅዱሰ ወደሞ ክቡረ እስመ ለዓለም ምሕረቱ ወለዘአብጽሐነ እስከ ዛቲ ሰዓት እስመ ለዓለም ምሕረቱ። ነሀብ ሎቱ ስብሐተ ወአኰቴተ ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሴባሕ ስሙ ለእግዚአብሔር አምላክነ ወትረ በኵሉ ጊዜ ወበኵሉ ሰዓት። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ። ማርዌናዊተ ተማኅፀነ ብኪ በእንተ ሐና እምኪ ወያዕቆብ አብኪ ማኅበርነ ዮም ድንግል ባርኪ። ጸሎተ እግዝእትነ ማርያም ድንግል ወላዲተ አምላክ። ታዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ መድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበፅዑኒ ኵሉ ትውልድ። እስመ ገብረ ሊተ ኃይለ ዕበየተ ቅዱስ ስሙ። ለሣህሉኒ ለትውልደ ትውልድ ለእለ ይፈርህዎ። ገብረ ኃይለ በመዝራዕቱ ወዘረዎሙ ለእለ ያዐብዩ ሕሊና ልቦሙ። ወነሠቶሙ ለኃያላን እመናብርቲሆሙ አዕበዮሙ ለትሑታን ወአጽገቦሙ እምበረከቱ ለርኁባን ወፈነዎሙ ዕራቆሙ ለብዑላን። ወተወከፎ ለእስራኤል ቍልዔሁ ወተዘከሮ ሣህሎ ዘይቤሎሙ ለአበዊነ አብርሃም ወለዘርኡ እስከ ለዓለመ ዓለም አሜን። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ባርክኒ ቀድስኒ ወአንጽሕኒ እግዝእትየ ማርያም እመ ለወለተ ብርሃን። በረከትኪ ይኅድር በላዕሌነ ወላዕለ ኵልነ ማኅበረ ትንሣኤ። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰኑይ ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረ ትንሣኤ ወምስለ ሀገሪትነ ምድረ አግዓዚት ኵሎ ዓለም ለዓለመ ዓለም አሜን። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰኑይ። ፈቀደ እግዚእ ያግዕዞ ለአዳም ኅዙነ ወትኩዘ ልብ ወያግብኦ ኀበ ዘትካት መንበሩ። ሰአሊ ለነ ቅድስት። ሠረቀ በሥጋ እምድንግል ዘእንበለ ዘርአ ብእሲ ወአድኀነነ። ለሔዋን እንተ አስሐታ ከይሲ ፈተነ ላዕሌሁ እግዚአብሔር እንዘ ይብል ብዙኀ አብዝኆ ለሕማምኪ ወለጻዕርኪ ሠምረ ልብ ኀበ ፍቅረ ሰብእ ወአግዓዛ። ሰአል ለነ ቅዱስ ኢየሱስ ክርስቶስ ቃል ዘተሰብአ ወኀደረ ላዕሌነ ወርኢነ ስብሐቲሁ ከመ ስብሐተ አሐዱ ዋሕድ ለአቡሁ ሠምረ ይሣሃለነ። ሰአል ለነ ቅዱስ። ርእየ ኢሳይያስ ነቢይ በመንፈሰ ትንቢት ምስጢሮ ለአማኑኤል ወበእንተ ጸርሐ እንዘ ይብል ሕፃን ተወልደ ለነ ወልድ ተውህበ ለነ። ሰአሊ ለነ ቅዱስ። ተፈሣሕ ወተሐሠይ ኦ ዘመደ እጓለ እመሕያው እስመ አፍቀሮ እግዚአብሔር ለዓለም ወመጠወ ወልዶ ዋሕደ ከመ ይሕየው ኩሉ ዘየአምን ቦቱ እስከ ለዓለም ፈነወ ለነ መዝራዕቶ ልዑለ። ሰአሊ ለነ ቅዱስ። ዘሀሎ ወይሄሉ ዘመጽአ ወካዕበ ይመጽእ ኢየሱስ ክርስቶስ ቃል ዘተሰብአ ዘእንበለ ውላጤ ኮነ ፍጹመ ሰብአ ኢተባዕደ ወኢተፈልጠ በኩሉ ግብሩ ወልድ ዋሕድ አላ አሐዱ ራእይ ወአሐዱ ህላዌ ወአሐዱ መለኮት ዘእግዚአብሔር ቃል። ሰአሊ ለነ ቅዱስ። ተፈሥሒ ኦ ቤተልሔም ሀገሮሙ ለነቢያት እስመ በኀቤኪ ተወልደ ክርስቶስ ዳግማይ አዳም ከመ ያግብኦ ለአዳም ቀዳሚ ብእሲ እምድር ውስተ ገነት ዘአረፍት ሐሞት። ኦ አዳም መሬት አንተ ወትገብእ ውስተ መሬት ኀበ ሀለወት ብዝኅ ኃጢአት ቤዝ ተበዘ ጸጋ እግዚአብሔር። ሰአሊ ለነ ቅዱስ። ትትፈሣሕ ወትትሐሠይ ኩሉ ነፍሳተ ሰብእ ምስለ መላእክት ይሴብሕዎ ለክርስቶስ ንጉሥ ይጸርሑ ወይብሉ ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ እስመ ሰዐረ ዘትካት ወነሠተ ምክሮ ለጸላኢ ወሠጠጠ መጽሐፈ ዕዳሆሙ ለአዳም ወለሔዋን ወረሰዮም አግዓዝያን ዘተወልደ ለነ በሀገረ ዳዊት መድኃኒነ ኢየሱስ ክርስቶስ። ሰአሊ ለነ ቅዱስ። ብርሃን ዘበአማን ዘያበርህ ለኩሉ ሰብእ ለእለ ይነብሩ ውስተ ዓለም በእንተ ፍቅረ ሰብእ መጻእከ ውስተ ዓለም ኩሉ ፍትሕ ተፈሣሕ በምጽአትከ እስመ አድኀንኮ ለአዳም ስሕተት ወረሰይኮ ለሔዋን አግዓዚተ እምጻዕረ ሞት ወወሀብከነ መንፈሰ ልደት ባረክናከ ምስለ መላእክቲከ። ሰአሊ ለነ ቅዱስ። ሰአሊ ለነ፣ ሰአሊ ለነ ማርያም እምነ ወእሙ ለእግዚእነ ወልድኪ ይምሐረነ ወይምሐረነ ይረስየነ በየማኑ ያቁመነ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ። ወለእግዝእትነ ማርያም ድንግል ወላዲተ አምላክ ወሀብተ ረድኤቱ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ወምስለ ኩልነ ማኅበረሰብ ምስለ ሀገሪትነ ምድረ አግዓዚት ኩሉ ዓለም ለዓለመ ዓለም አሜን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ። በረከታ ረድኤታ ወላዲተ አምላክ ንጽሕተ እምንጹሐን የካፍለነ እግዚአብሔር። በረከቶም ኩሎም ቅዱሳነ መላእክት፣ በረከቶም ኩሎም ቅዱሳን ኣቦታትና፣ ጸሎቶም ኣይፈለየና እግዚኣብሔር። ሰላም ይሃበና፣ ፍቕርን ሰላምን የውርደልና እግዚኣብሔር ኣምላክ። ኣጋእዝተ ዓለም ሥላሴ ብምሕረቶም ይጠምቱና፣ መዓቱ የርሕቀና፣ ምሕረቱ የውርደልና እግዚኣብሔር ኣምላኽና። ነዛ ሰዓት እዚኣ ቀዲስካን ባሪኽካን ንዘጽናሕካና እግዚኣብሔር ሰላማዊ ኢየሱስ ክርስቶስ ሰላም ግበረልና እግዚኣብሔር። ዓዲ ዘሎ በረኻ ዘሎ ዝተኣኻኸበሉ ዘመን ግበረልና እግዚኣብሔር። መዓትካ ኣርሕቐልና እግዚኣብሔር። ምሕረትካ ኣውርደልና፣ ማጨሎትካ ንጸገልና እግዚኣብሔር ኣምላኽና። ኣብዛ ሰዓት እዚኣ ኣብ ሓዘን ዝርከቡ እግዚኣብሔር ኣብ ኣምላኽና ናብ ሓጎስን ናብ ተድላን ቀይረልና እግዚኣብሔር ኣምላኽና። ዝበደልናዮ ኣበሳን ሓጢኣትን ድማ ይቕረ ይበለልና እግዚኣብሔር ኣምላኽ። ኣብ ዓለም ምሉእ ሕማም ወሪዱ ዘሎ ድማ እግዚኣብሔር ኣምላኽና ሕማምካ፣ ሕማምና ቀንጥጠልና፣ ጥዕና ሃበና። ካብ ሕማመ ጻማ፣ ካብ ሕማመ ሥጋ ደዌ፣ ካብ ሕማመ ሥጋ ደዌ ነፍሲ ኣድሕነና እግዚኣብሔር። እግዚኣብሔር ኣምላኽና በረኸት ናይ ቅዱስ ጊዮርጊስ የካፍለና እግዚኣብሔር ኣምላኽና። ኣብ ዓለም ምሉእ ድማ እግዚኣብሔር ምሕረትን ራህዋን ኣውርደልና። ኣብ ሃገርናን ኣብ ከባቢናን ዘሎ እግዚኣብሔር ኣምላኽና ምርግጋእ ፍጠረልና። ኲናትን ወረ ኲናትን ኣጥፍኣልና መድኃኔ ዓለም ክርስቶስ። ናብዛ ሰዓት እዚኣ እግዚኣብሔር ኣምላኽና ምርግጋእ ንዘይረኸቡ ድማ ምርግጋእ ሃቦም። እግዚኣብሔር ኣምላኽና ኣብ ዓራት ንዝተደነሱ ድማ እግዚኣብሔር ኣምላኽ ከምቲ ን38 ዓመት ኣምጺእካ ካብ ሕማሙ ዘንጻህካዮን ዘሕወኻዮን ንዓኣቶም ድማ ኣሕውየልና። እግዚኣብሔር ኣምላኽና ምርግጋእ ዘለዎ ዘመን ግበረልና። ብሩኽ ለይቲ ዘሕደርካና ብሩኽ መዓልቲ ኣውዕለና እግዚኣብሔር። ንዝሓመሙ መሓረልና። ካብዛ ዓለም እዚኣ ብሞት ንዝተፈለዩ ንጹሃን ኣቦታትናን ኣሕዋትናን ኩሎም ነፍሰ ገብርቲከ ወኣእማቲከ። ነፍሰ ገብሩ ወለተ ኣምላክ፣ ነፍሰ ኣመቱ ለወለተ ኣምላክ፣ ነፍሰ ገብሩ ዑቅባ ማርያም ወልደ ዳዊት ወለተ ትንሣኤ ወለተ ብርሃን ወለተ ድንግል ወለተ ኪዳን ወልደ ዳዊት ወለተ ሩፋኤል ወለተ ምሕረት ወለተ ማርያም ወልደ ቶማስ ኪዳነ ማርያም ወለተ ሕይወት ወልደ ጳውሎስ ወለተ እዝጊ፣ ነፍሳተ ሕያውያን ሕሙማን ወለተ ኪዳን እስጢፋኖስ ወለተ ሩት ሳምሶን ወለተ ሩፋኤል መድኃኔ እግዚእ፣ ኩሎሙ ክርስቶሳውያን። ነፍሰ ሕያዋን ሕሙማን፣ ነፍሰ ኣመ ገብሩ ገብረ ኣረጋዊ ገብረ ክርስቶስ፣ ነፍሰ ሕያዋን፣ ነፍሰ ኣመቱ ወለተ ራሄል ወለተ ማርያም ወለተ ጽዮን፣ ዝዓረፉ ነፍሰ ገብሩ ገብረ ዮሐንስ ገብረ ኪዳን፣ ነፍሲ መሃር ሀገረ ሕይወት መንግሥተ ሰማያት የዋርስ እግዚኣብሔር፣ ምስ ኣብርሃም ያዕቆብ ድማ ይደምረልና እግዚኣብሔር። ኀበ ተረወ ገነተ ኀበ ተነጽፈ ዕረፍት ይበሎ። ነፍሲ ይምሐር ነፍሶም ይቀድም እግዚኣብሔር ኣምላክ። ኣቡነ ዘበሰማያት ንበል። ኣሜን። ኣቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ለዘአበሰ ለነ፣ ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም አሜን። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ፣ ድንግል በኅሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ፣ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ተማኅፀነ ብኪ አሜን። ተማኅፀነ ብኪ። ይፍታሕ ወይስረይ እግዚእነ ወአምላክነ መድኃኒነ ኢየሱስ ክርስቶስ ካህን ሊቀ ካህናት ዘገዳም ሰባስታ ወልዱ ለብሩክ ከሳቴ ብርሃን መቀርነ ስብሐት ሥልጣን ዘአበውነ ሐዋርያት፣ አኀዊነ ካህናት፣ አኀዊነ ዲያቆናት፣ አዕሩግ ወሕፃናት፣ አግብርት አእማት፣ ኩኑ ፍቱሓነ ወንጹሓነ በአብ ወመንፈስ ቅዱስ ወተወፈዩ ብርሃነ። እግዚኦ መሐረነ ክርስቶስ ንበል 12 ጊዜ። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። በዘኀለፈ ይምሐረነ ይምሐርክሙ፣ ወዘይመጽእ ይዕቀበነ ይዕቀብክሙ። ኩኑ ፍቱሓነ ወንጹሓነ በእንተ እግዝእትነ ማርያም። ከማሁ ንበል 12 ጊዜ። በእንተ እግዝእትነ ማርያም፣ ኦ እግዚእየ ኢየሱስ ክርስቶስ ኃጢአትየ ወኃጢአተ ኵሉ ሕዝብከ። ኦ ጐይታዬን መድኃኒየይ ኢየሱስ ክርስቶስ ኃጢአተይን ኃጢአትናን ይቕረ በል። ፈሊጥና ብድፍረት ከይፈለጥና ብስሕተት ዝገበርናዮ ኃጢአት ይቕረ በለና። እግዚአብሔር ይፍታሕ ማእሰረ ኃጢአት፣ እግዚአብሔር ይፍታሕ ማእሰረ ኃጢአት። አሜን። ብክርስቶስ ክርስቲያን ወልድ ውሉዳን መንፈስ ቅዱስ መንፈሳውያን ተሰሚኹም ናይ ልዑል እግዚኣብሔር ኣምላኽና ፍቑራን ስድራ ቤት፣ መፍቀርቲ ኣዴና ቅድስት ማርያም፣ ተረዳእነት ናይ ኩሎም ቅዱሳን መላእክቲ፣ ቅዱሳን ነቢያት፣ ቅዱሳን ሐዋርያት፣ ቅዱሳን ጻድቃን፣ ሰማዕታት ረድኤቶም ይዕቀበና ይዕቀብኩም ህዝበ ክርስቲያን። ኣብቲ ዘዘለናዮ ናይ ኣብ በረከት፣ ናይ ወልዲ ፍቕሪ፣ ናይ መንፈስ ቅዱስ ሃብቲ ኣብ ጽርሐ ጽዮን ኣብ ልዕሊ ቅዱሳን ሐዋርያት ዕጽፍን ድርብን ኮይኑ ከምዚ ወረደ፣ ኣብ ልዕልና ድማ ይውረድ መንፈስ ቅዱስ። ሎማዓንቲ ዕለት 18 ጉንበት እዩ። በረከት ረድኤት ናይ ጻድቅ ኣቡነ ኤዎስጣቴዎስ ከፋሌ ባሕርን፣ በረከት ረድኤት ናይ ጻድቅ ኣቡነ ሰላማ ከሳቴ ብርሃንን፣ በረከት ረድኤት ናይ ሐዋርያ ቅዱስ ፊልጶስን፣ ኩሎም በዚ ዕለት 18 ዝውዕሉ፣ በረከት ናይ ሊቀ ሰማዕት ቅዱስ ጊዮርጊስን ምስ ኩላትና ህዝበ ክርስቲያን ይኹን። ሽምዓ ኣብሪህኩም ዶ? ኣምሃና ስእለትና ምጽዋትናኸ ናይዚ ዕለት እዚ በረከት ሂብና ዶ? ንተስእ፣ ንበራበር። እዚ ቪድዮ ኩላትና ሸር ንግበሮ ናብ ፌስቡክ። እዚ ቪድዮ ኩላትና ሸር ንግበሮ ናብ ፓብሊክ። እዚ ቪድዮ ኩልና ሸር ንግበሮ ናብ ሜድያ፣ ናብ ፓብሊክ፣ ናብ ፌስቡክ። እንታይ ደኣ ደቂሽኩም ደኣ? ኣይ፣ ህዝቢ ተዋህዶ ደቂሹ። ህዝቢ ተዋህዶ፣ ኦርቶዶክስ ተዋህዶ ኣንስቲ ደቂሰን፣ ኩለን ኣዴታት ደቂሰን፣ ሓዳር ዘለወን ሓዳር ዘይብለን ኩለን ደቂሰን። ህዝቢ ተዋህዶ ኩሉ ደቂሹ፣ ሓዳር ዘለዎን ሓዳር ዘይብሉን፣ ሓዳር ገይሩ ወሊዱ የእኺሉ ዝኣረገን ዘይኣረገን፣ ዝሸምገለን ሓዳር ዝገበረን ዘይገበረን፣ መንእሰይ ዘሎን ኩሉ ደቂሹ። ዝገርም ነገር ኩሉ። እሞ መን ደኣ ክጽሊ ደኣሉ ደኣ? መን ደኣሉ ጸሎት ክጽሊ? ስለ ሃገር ደኣ መን ክጽሊ እዩ? ስለ ሰላም ህዝቢ ደኣ መን ክጽሊ እዩ? ስለ ቆልዑ ደኣ መን ክጽሊ እዩ? ስለ ውሉድ፣ ስለ ሕብረተሰብ ደኣ መን ክጽሊ እዩ? ስለ ዜጋ? እሞ ስለ ቤተ ክርስቲያን ደኣ መን ክጽሊ እዩ? ህዝበ ክርስቲያን፣ ስለ መኳንንቲ፣ ስለ ነገስታት፣ ስለ ሰበ ስልጣን ደኣ መን ክጽሊ እዩ? ስለ መራሕቲ ሃይማኖት፣ ስለ ሰላም እዛ ዓለም እዚኣስ መን እዩ ክጽሊ ደኣ? ደቂሽኩም። ህፃናት ደቂሽና፣ መናእሰያት ደቂሽና፣ ማእኸሎት ሰብ ሓዳር ደቂሽና፣ ወራዙት ደቂሽኩም ደቂሽክን፣ ሰብ ሓዳር ደቂሽኩም ደቂሽክን፣ ሽማግለታት ደቂሽኩም፣ ኣረጋውያን ኩሉ ደቂሹ፣ ኩሉ ዶራሞን ጸራሞን ጸቒጥኩም ኣብ ዓራት ትብሉ ኣለኹም፣ ትብላ ኣለኽን። እሞ እንታይ ደኣ፣ በየን ደኣሉ ሰላም ክወርድ ናይ እግዚኣብሔር ኣምላኽ ደኣ? ኣምላኽና የሱስ ክርስቶስ ጋሻ ኮይኑ መጽእ ኣሎ ወጋሕታ ወጋሕታ። መን ይቀበሎ? ኣታ ተቐበሉ፣ ኣታ ተስኡ ጋሻ ተቐበሉ። ኣትን ተስኣ፣ ጋሻ ተቐበላ፣ ተስኣ። ኣቤት፣ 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 ኣቤት። ኣበይ ቀሺ በሉ ከይቀትረና። ህዝቢ ድላዩ ይግበር። ተደልዩ ይተስእ፣ ተደልዩ ይደቅስ፣ ተደልዩ ይሓርንኽ፣ ተደልዩ ንኣምላኽ የመስግን ይንቃሕ። ኣነን ንስኹምን ዕዮና ኣይንግደፍ። ኣነን ንስኹምን ኣገልግሎትና ኣይንግደፍ። ማሕበር ትንሳኤ ሰኑይ፣ ሰሉስ፣ ረቡዕ፣ ሓሙስ፣ ዓርቢ፣ ቀዳም፣ ሰንበት፣ ኣብ ሰሙን ሸውዓተ መዓልቲ፣ ኣብ ወርሒ 30 መዓልቲ፣ ኣብ ዓመት 365 መዓልቲ እግዚኣብሔር ኣምላኽ ዝለኣኻ መልእኽቲ ተመሓላልፍ። ህዝቢ ይጠቐም ኣይጠቐም ናይ ነብሱ ሓላፍነት ይሰከም። እዋኒ በሉ ተኣምረ ማርያም ናባኹም። ተኣምረ ማርያም፣ ተኣምረ ማርያም። እግዚኣብሔር ተመስገነ ይኹን። በስመ አብ ወወልድ ወመንፈስ ቅዱስ አሐዱ አምላክ። ስምዑ እነግረክሙ አኀዊነ ፍቁራን ወኩሉ ቤተ ክርስቲያን። እግዚአብሔር ይባርክክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ማርያም ወላዲተ አምላክ ዘኢይክሉ ሰማያውያን ወምድራውያን ፈጽሞ ውዳሴሃ። ጸሎታ ወበረከታ የሀሉ ምስሌነ ሕዝበ ክርስቲያን ወምስለ ኩሎሙ ማኅበረ ትንሣኤ ለዓለመ ዓለም አሜን። እምቅድመ ተአምር ይትነበብ ወይስምዑ ሕዝብ በእዝነ ልቡና። ስምዑ በአእዛኒክሙ ወአንብሩ በልብክሙ ዕበያ ወክብራ ውዳሴሃ ለእግዝእትነ ማርያም በዕብራይስጥ። ማርያም ማርያም ብሂል መርሐ ለመንግሥተ ሰማያት። እግዝእትነ ማርያም ነበረት እምቅድመ ኩሉ ዓለም። በእንተ እግዝእትነ ማርያም ተገብረ ኩሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ሕይወትየ ይቤላ አዳም ለብእሲቱ አእሚሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ሚ ክርስታስ ዘይጸውሮ ለዕበያ ለእግዝእትነ ማርያም ሶበ ተጽሕፈ ኩሉ። አይ እዝን ዘይክል ሰሚዖቶ ወአይ ልብ ዘይክል አእምሮቶ ወአይ ሕሊና ዘይክል ሐልዮቶ ወአጽሕፎቶ። ባሕቱ ንስቲተነ ንነግረክሙ መጠነ ተክህለነ እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየት። በውስተ ርዌ ልደታ ለእግዝእትነ ማርያም እምቤተ ዳዊት ንጉሥ መንገለ አቡሃ እምቤተ አሮን ካህን መንገለ እማ። ስመ አቡሃ ኢያቄም ወስመ ወላዲታ ሐና። ለመኑ ተውህበ ድንግልኖ ሕሊና እምውሉደ ሰብእ። ለመላእክት ይትርፉ ሎሙ ድንጋሌ ሕሊና እስመ አበሱ በፍትወት ወወረዱ ምድረ መዋዕል ዘቀዳሚ። መኑ ከመ እግዝእትነ ማርያም ዘከመ ምዕራፈ አብ፣ ወመኑ ከመ እግዝእትነ ማርያም ዘኮነ ማኅደረ ወልድ፣ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ። ይትከሀለኑ ነቢረ ለሰብእ እንበለ ኃጢአት፣ አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት፣ እግዝእትነ ማርያም ተዐቢ እምኵሎን አንስት። ሕሊናሃ ለእግዝእትነ ማርያም ሕሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጠፈቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግሥት በነቢያት፣ እግዝእትነ ማርያም ስብሕት በሐዋርያት። እግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ለቤተ ክርስቲያን እስመ ይእቲ ቤዛክሙ ለኃጥኣን ወወሃቢተ ጸጋ ይእቲ ለዘይትለአካ ሠናየ መልእክተ። ተአመንዋ በኵሉ ልብክሙ እንዘ ኢትናፈቁ እስመ ይእቲ መድኃኒትክሙ። እምቅድመ ሥዕላ ስግዱ፣ ዘኢሰገደሰ ላቲ ይደምሰስ እምቃሙ ዘይትዐወቅ ዝክረ ስሙ። ወይበሉ ኵሎሙ መላእክተ ሰማይ አሜን ወአሜን ለይኩን። እሰግድ ለኪ፣ እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትየ ማርያም ድንግል ቅድስት ድንግል ዘሠገወ እምኔኪ እግዚአብሔር ቃል ዘወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘሐሰረ ለበግዑ ግዱፈ ወሶበ ረከቦ ጾረ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ሕማም እንተ ገደፋ እግዚአብሔር ውስተ ሰደን። ተፈሥሒ ኦ እግዝእትየ ድንግል ማርያም ምድር ቅድስት በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምዘ ዕለቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ ዘይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ፣ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ሕዝበ ክርስቲያን ወምስለ ኵሎሙ ማኅበረ ትንሣኤ ለዓለመ ዓለም አሜን። ኦ አኀውየ ንነግረክሙ ዘከመ ረሰየቶ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ለቅዱስ ጊዮርጊስ መርዓዌ ሰማያዊ ወድንግለ ንጹሐ ወኀረየቶ ለሰሚዐ ፍቁር ወልዳ። ወሶበ ኮነ ለቅዱስ ጊዮርጊስ 20 ዓመት ወእምአመ ተወልደ ፈጸመ ትምህርተ መጻሕፍት ቅዱሳት ወኵሎ ጥበበ። ወካዕበ ተምህረ ፈረሰ ወነዲፈ ቀስት ወንዒወ አራዊት ወኮነ ብእሴ ጽኑዐ ወኃይለ በኵሉ ግብሩ ወአልቦ ዘይትማሰሎ በውስተ ጻብእ በኵሉ ኃይሉ እስከ ኮነ ይነክር ኵሎ ዘርእዮ እምኃይሉ ወእምግርዝውናሁ። ወእምድኅረ ሐጸዩ ሎቱ ወለቶ ለአሐዱ መኰንን ዘሀገረ ፍልስጥኤም ከመ ትኩኖ ብእሲተ። ወኮነ ያጽሕቱ አዝማዲሁ ይግበሩ መርዓ ላዕሌሁ እስመ ዓዲሁ ኢያእምሩ ከመ እግዝእትነ ተዐቅቦ ሎቱ ወትረስዮ መርዓዊ ሰማያዊ ወአሐቲ። ወበአሐቲ ዕለት መዋዕል ጊዜ መንፈቀ ሌሊት መጽአት እግዝእትነ ቅድስት ድንግል በክልኤ ማርያም ወላዲተ አምላክ በሰረገላ ብርሃን ወረሰየት ሰረገላሃ መልዕልተ መካን ዘሀሎ ቅዱስ ጊዮርጊስ ወመላእክትኒ ይቀውሙ ዐውዳ። ወእምዝ ትቤሎ እግዝእትነ ለቅዱስ ጊዮርጊስ ኦ አዛል መስተጋድል ወፍቁረ ወልድየ ንቃህ እምንዋምከ ወተሣአል አሣእኒከ ወንሣእ ዋልታ ቀስታምከ ወተፀዐን ዲበ ፈረስከ እስመ አነ እጼውነከ ርሑቀ መካነ። ወካዕበ ትቤሎ ፍጡነ ጻግብብ እምብሔርከ ወተፈለጥ እምአዝማዲከ ወእምቤተ አቡከ ወሑር ውስተ ምድረ ዚአከ አርእየከ። ወይርሐቅ ሊቀ መላእክት ሰላትያል በኵሉ ፍናዊከ ወአነሂ እባርክ ሑረቲከ እስመ ትበውእ ለዛቲ ሀገር ወትከውን ገዚአ ለወለተ መኰንን ሀገረ ቤሩት እስመ ተሰምዐ ገዐር ወሰቆቃወ ሕዝባ ለሀገር መልዕልተ ሰማይ። በእንተ አዋልዲሆን ወህየ ትገብር ኃይለ ዐቢየ በኃይለ ፍቅረ ወልድየ ኢየሱስ ክርስቶስ አምላክ ወትሬሲ ስመ እግዚእከ ክርስቶስ ይበርህ ውስተ ኩሉ ዓለም ወይትሌዐል ፈድፋደ እምኩሉ ሰማዕታት እለ ኮኑ ሰማዕተ እምቅድሜከ ወእምድኅሬከ እስከ ለዓለም። ወእምድኅረ ትቤሎ እግዝእትነ ቅድስት እግዝእትነ ለቅዱስ ጊዮርጊስ ተሰወረት እምኔሁ። ወሶቤሃ ነቅሀ እምንዋሙ ቅዱስ ጊዮርጊስ ወተንሥአ ፍጡነ ወቀነተ ሐቌሁ ወተጽዕነ ላዕለ ፈረሱ ወሖረ አግሚረቶ እግዝእትነ ቅድስት ድንግል በክልኤ ማርያም ወላዲተ አምላክ ዘይመርሖ ሰላትያል መልአክ በዐምደ ደመና። ወሶበ አብጽሖ መልአክ ለማር ጊዮርጊስ ሀገረ ቢሩት ኀደጎ በህየ ወእንዘ ያንሶሱ ብፁዕ ወቅዱስ ሰማዕት ውስተ አህላቅቲሃ ረከባ ለይእቲ ወለተ መኮንን ዘትነብር ባሕቲታ ወይቤላ ምንተ ትጸንሒ? ወትቤሎ ይእቲ ወለት ኦ እግዚእየ እስመ ወሀበኒ ለአምላክነ ደራጎን ከመ ይብልዐኒ ወአንተኒ ሑር እምዝየ ከመ ይብላዕከ። ወይቤላ አንሰኬ ኢይፈርሆ። ወትቤሎ ይእቲ ወለት አንተኑ ትጸንሕ እምሰብአ ቢሩት ዘይገድፋ አዋልዲሆሙ እምአፈ አምላክነ ደራጎን እስመ እንዘ ርኢከኒ አነ ሕፃን እንተ። ወእንዘ ይትናገሩ ዘንተ ክልኤሆሙ መጽአ ውእቱ አርዌ እንዘ ይሠግር በእገሪሁ። ወሶበ ርእዮ ለማር ጊዮርጊስ አለውለወ ልሳኖ ወአልዐለ ክሳዶ ወፈቀደ ይንፋሕ እምእስትንፋሰ አፉሁ ወይሠሪ ላዕሌሁ። ወብፁዕሰ ጊዮርጊስ ኢደንገፀ እምነ መዓቱ ለከይሲ አላ ዐተበ ላዕሌሁ በስመ ሥላሴ በትእምርተ መስቀል። ወበጊዜሃ ደከመ ኃይሉ ወለስሐ ሕምዙ። ወእምዝ ቅዱስ ጊዮርጊስ ፈትሐ ቅናቶ እምነ ሐቌሁ ወአሰረ ክሳዶ ለደራጎን ወወሀባ ለይእቲ ወለት ከመ ትስሐቦ ውእቱሂ ተጽዕነ ላዕለ ፈረሱ ወአተዉ ሀገረ ቢሩት። ወሶበ ርእይዎ ሰብአ ሀገር ፈርሁ ወደንገፁ ወዐጸዉ አናቅጸ ሀገር ወይቤልዎ ለማር ጊዮርጊስ ምንተ ገበርነ አምጻእከ ኀቤነ ለደራጎን ቀዳሚ አህለቀ አዋልዲነ እስመ ውእቱ አምላክነ ትፈቅድኑ ካዕበ ከመ ታህልቀነ ይእዜ? ወይቤሎሙ ኃያል ሰማዕት አልቦ አምላክ ዘእንበለ ኢየሱስ ክርስቶስ። ወይቤልዎ ትከልኦ ቀቲሎቶ ከመ ንእመን በኢየሱስ ክርስቶስ አምላክከ። ወይቤሎሙ እወ እክል በኃይለ እግዚእየ ኢየሱስ ክርስቶስ ወበረድኤተ እሙ ቅድስት ንግሥተ ሰማይ ወምድር። ወሶቤሃ ፈትሐ ቅናቶ እምክሳዱ ለከይሲ ወቀነተ ሐቌሁ ወተጽዕነ ላዕለ ፈረሱ ወረገዘ ክሳዶ ወሞተ ወኮነ ፍሥሐ ዐቢየ። ወእምድኅረዝ ይቤሎሙ ቅዱስ ጊዮርጊስ ኦ ሕዝበ ቢሩት ስምዑኒ እነግረክሙ እምቅድመ ኀምስቱ ዕለት አስተርአየተኒ እግዝእትነ ቅድስት ድንግል በክልኤ ማርያም ወላዲተ አምላክ በሕልም ወትቤለኒ ተንሥእ ፍጡነ ወሑር ብሔረ ኀበ አነ ዘአርእየከ ወአዘዘተኒ ኩሎ ዘእገብር። ወበእንተዝ መጻእኩ ዝየ እንዘ ይመርሐኒ ሰላትያል መልአክ ወቀተልክዎ ለዝኩ አርዌ ዘአህለቀ አዋልዲክሙ እስመ ተሣሀለ እግዚአብሔር ላዕሌክሙ በትንብልናሃ ለእሙ ቅድስት ድንግል። ወነዋ ይደልወክሙ ከመ ትእመኑ አንትሙ ወተጠመቁ በስሙ ለአምላኪየ ኢየሱስ ክርስቶስ ወትጽንዑ በትንብልናሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወሶቤሃ ይቤሉ ኩሎሙ ነአምን በአምላከ ጊዮርጊስ ወበእሙ ቅድስት ድንግል ዘአንፈገተነ እምተሀጕሎ ወአግዝአተነ እምቅንየት መሪር። ወተለዐለ ዲበ አየር ድምፀ ጽራኆሙ ወአዘዞሙ ይረዱ ውስተ ምጥማቃት። ወሶቤሃ ተዘርዉ ኩሎሙ ውስተ ማይ እንዘ ይከልሑ ወይቤሉ ንጠመቅ በስመ አብ ወወልድ ወመንፈስ ቅዱስ። ወዐተበ ላዕሌሆሙ በትእምርተ መስቀል ወኮነ ኍልቆሙ ለሰብእ እለ አምኑ ወተጠምቁ በይእቲ ዕለት 50,123። ጸሎታ ወበረከታ የሀሉ ምስሌነ ሕዝበ ክርስቲያን ምስለ ኩሎሙ ማኅበረ ትንሣኤ ምስለ ኩሎሙ ውሉደ ጥምቀት ለዓለመ ዓለም አሜን። በረከታቲሃ ቅድስት ማርያም ወላዲተ መድኃኒነ። ሃሌሉያ፣ ሃሌሉያ፣ ሃሌሉያ። የሀሉ ላዕለ ኵልነ ሕዝብ። ሃሌሉያ። በብዝኀ ኅርትኪ ማርያም አድኅንኒ በተአምርኪ ናዛዚት መማኅፀን ወኃይለ ርእሰ ንጹሐን መማፅኒተ ጾረ ብሉየ መዋዕለ ሕፃን። ኦ ማርያም ተስፋ ለቅቡጻን በጊዜ ጸሎት ወዕጣን ወበጊዜ ንጹሕ ቍርባን ለናዝዘትየ ንዒ ውስተ ዝ መካን። ወላዲተ አምላክ ማርያም በለሰ ሕሳስ ወርካቤ በይነ ዘአቍለለኪ ንጽሕ ቃለ ይባቤ ፈትቲ እሙ በረከተ አፉኪ መዓዛ ከርቤ ለነዳይ ብእሲ ወለዘረከቦ ምንዳቤ ኅብስተ ከፈተ ጢሳ ኢያስ ይቤ። ስብሐት ለኪ ማርያም በኍልቈ መላእክት ዘአርያም፣ ስብሐት ለኪ ማርያም በኍልቈ ጻድቃን ዘገዳም፣ ስብሐት ለኪ ማርያም በኍልቈ ለዝናም፣ ስብሐት ለተአምርኪ ዮም፣ እስመ በተአምርኪ ተፈሥሐ ኵሉ ዓለም። በረከታ ረድኤታ ወላዲተ አምላክ ይካፈለና እግዚኣብሔር አምላክ። ሰላም ይሃበና፣ ፍቕርን ሰላምን የውርደልና እግዚኣብሔር አምላክ። ጸሎትናን ምህለላናን ተቐበለልና። ሰዓተ ሌሊት ዝባረኸ ሰዓተ መዓልቲ ይባርኸልና እግዚኣብሔር አምላክ። ሰላም ዘለዎ ዘመን ይግበረልና እግዚኣብሔር። አቡነ ዘበሰማያት ንበል። ይትቀደስ ስምከ፣ ትምጻእ መንግሥትከ፣ ወይኩን ዘለለዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለነ አበሳነ ወጌጋየነ ከመ ንሕነኒ። አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ኵሉ ለዓለመ ዓለም። እግዝእትነ ማርያም ሰላም ለኪ፣ ቡርክት አንቲ እምአንስት፣ ጸጋ እግዚአብሔር በእንቲአነ ኀበ ፍቁር ወልድኪ ክርስቶስ ከመ ይስረይ ለነ ኃጣውኢነ። ኃይልከ ወአድኅነነ ሚካኤል ተአምሪሁ ለቅዱስ ሚካኤል፣ ቅዱስ ገብርኤል፣ ቅዱስ ሩፋኤል፣ ቅዱስ ዑራኤል፣ ቅዱስ ሳቁኤል፣ ፋኑኤል፣ ራጉኤል፣ ሰብዓቱ ሊቃነ መላእክት፣ አርባዕቱ እንስሳ፣ 14 ካህናተ ሰማይ፣ 99 ነገደ መላእክት፣ ኵሎም ቅዱሳን ረድኤቶም ምስ ኵላትና ሕዝበ ክርስቲያን ይኹን። ኣሜን። ኣሜን። ሓደ ሓላዊ ንብረት ቤተ ክርስቲያን ካብ ዕለታት ሓደ መዓልቲ ኣብ ቅድሚ ስእሊ ሊቀ መላእክቲ ቅዱስ ሩፋኤል ሽምዓ ከብርህ ኢሉ ኣብ ዝኣተወሉ እዋን፣ እቲ ቀንዴል እቶም ኣገልገልቲ ናይቲ ደብሪ ከይሓጸብዎ ብዙሕ ግዜ ስለ ዝገበረ፣ ካብቲ ዘይቲ ዝተላዕለ ኣዝዩ ረሲሑ ረኸቦ። እቲ ቀንዴል ድማ ብወርቂ ዝተጠምዐ ነበረ። እዚ ዓቃቢ ንብረት ቤተ ክርስቲያን ድማ ነቲ ተቅዋም ንኽሓጽቦ ናብ ቀላይ ባሕሪ ከደ። ኣብቲ ቀላይ ባሕሪ ምስ ከደ ድማ ጉማረ ዝተባህለ ቀርኒ ዘለዎ ናይ ባሕሪ ኣራዊት፣ ካብ ኵሎም ዝዓበየ ኣራዊት ድማ ኣብቲ ውሽጢ ባሕሪ ነበረ። እዚ ኣራዊት እዚ ሃንደበት ካብቲ ባሕሪ ብምውጻእ ነቲ ሰብኣይ ሓዞ። ኣቤት፣ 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 ኣቤት። ንኽበልዖ ድማ ኣብ ማእከል እቲ ባሕሪ ናብ ዝርከብ ደሴት ወሰዶ። እታ ቀንዴልን መወልዒ ሽምዓን ድማ ኣብ ኣእዳዉ ነበራ። ኣብ ገምገም እቲ ባሕሪ ዝነበሩ ሓምበስቲ ኵሎም ኣብ ኣፍ እቲ ኣራዊት ተታሒዙ ከም ዘሎ ድማ ይርእይዎ ነበሩ ነቲ ሰብኣይ። ኣብ ልዕሊኦም እውን ዓብዪ ሓዘንን ስንባደን ፍርህን ወረደ። ንሓድሕዶም ድማ እቲ ልዑል ናይ እግዚኣብሔር መልኣኽ ሊቀ መላእክቲ ቅዱስ ሩፋኤል ፈታሒ ማኅፀን፣ ሓላዊ ኣፍ ደገ ገነተ ሰማይ መልኣከ ፈውሲ ቅዱስ ሩፋኤል ብእኡ እንተ ዘይቍጣዕ ነይሩሲ፣ ነዚ ክፉእ አርዌ እዚ ከቶ ኣሕሊፉ ኣይምሃቦን ነይሩ ከኣ ተበሃሃሉ። ናይቲ ሓላዊ ንብረት ቅድስት ቤተ ክርስቲያን ዝኾነ ሰብኣይ ድማ ደቁን ኣዝማዱን ኵሎም እናበኸዩን እናኣእወዩን ብጕያ ብምኻድ ካብቲ ኣዝዩ ዘፍርህ ኣራዊት ንኣቦኦም ምእንቲ ከድሕነሎም ኣብ ቅድሚ ሥዕሊ ሊቀ መላእክት ቅዱስ ሩፋኤል ቆይሞም ክልምኑን ክምሕጸኑን ጀመሩ። ብንጽሕናን ብፍርሃት እግዚኣብሔርን ዘገልግል ካህን ጭደራን ምእንቲ ኣቦኦም ኢሎም ዝበኽዩ ዝነበሩ ቈልዑ ልመናን ካብቲ ብእግዚኣብሔር ዝተዋህቦ ሥልጣን ምሕረት መልኣከ ቅዱስ ሩፋኤል ሰሚዑ ድማ ራህርሃሎም። ካብ ሰማያት ብምውራድ ነቲ ርጉም ኣርዌ ንሓላዊ ቤተ ክርስቲያን ብኣፉ ሒዙ ናብ ውሽጣ ዝኣተወላ ናብታ ደሴት ባሕሪ ኣተወ። ካብ ኣፍ እቲ ኣራዊት ድማ ነቲ ዓቃቢ ቤተ ክርስቲያን ኣድሓኖ። ምስታ ኣብ ኢዱ ዝነበረት ተቅዋም ቀንዴል ካብታ ባሕሪ ደሴት ኣውፂኡ ድማ ኣብ ገምገም ባሕሪ ኣቐመጦ። እቲ ዓቃቢ ቤተ ክርስቲያን እውን ዝኾነ ጉድኣት ኣይወረዶን። ሊቀ መላእክት ቅዱስ ሩፋኤል ምሉእ ምሉእ ኣጽለለሉ። ነቲ ናይ ኢዱ ተቅዋም ድማ ካብ ሊቃነ መላእክቲ ሳልሳይ ዝኾነ ዓቢይ መልኣክ ቅዱስ ሩፋኤል ኡፍ ብምባል ዘይቲ መልኣሉ። ናይቲ ተቅዋም መብራህቲ ድማ ተወልዐ። እቲ ዓቃቢ ቤተ ክርስቲያን ድማ ጥዑይን ሕጉስን ብምዃን ነቲ መብራህቲ ሒዙ ብጕያ ናብ ውሽጢ ቤተ ክርስቲያን ኣተወ። ካብቲ ኣብ ኢዱ ሒዝዎ ዝነበረ መብራህቲ ድማ ነቲ ኣብ ቤተ ክርስቲያን ዝነበረ መብራህቲ ኣብርሆ። ነዚ ተኣምር እዚ ዝረኣዩ ዘበሉ ኵሎም ድማ ንኣምላክ ሊቀ መላእክት ቅዱስ ሩፋኤል ንእግዚኣብሔር ፈጺሞም ኣመስገንዎ። እቲ ዓቃቢ ቤተ ክርስቲያን እውን ካብቲ ክፉእ ኣራዊት ከመይ ኢሉ ከም ዘድሓኖ ሓተትዎ። እቲ ዓቃቢ ቤተ ክርስቲያን ድማ ከምዚ በለ፣ እቲ ኣራዊት ኣብ ዝሓዘኒ ግዜ ካብ ዘሰንብድ ትርኢቱ ዝተላዕለ ሃለዋተይ ብምጥፋእ በድኒ ኮንኩ። ናብ ውሽጢ እቲ ባሕሪ ሒዙኒ ድማ ወረደ። እታ ተቅዋም ቀንዴል መብራህቲ ድማ ኣብ ኢደይ ነበረት። እንተኾነ ግና ሃንደበት ክዳኑ ብርሃን ዝኾነ ብኣምሳል መስቀል ምልክት ዝሓዘ ብርሃን ዘንጊ ድማ ኣብ ኢዱ ዝሓዘ ናይ ክብሪ ልብሲ ዝለበሰ ተገሊጹ፣ ንምግልጋላ እትደክመላ ዘለኻ ቤተ ክርስቲያን ሓላዊ በለኒ። ተገሊጹ ቅዱስ ሩፋኤል ንምግልጋላ እትደክመላ ዘለኻ ቤተ ክርስቲያን ሓላዊ ናይ እሳታውያን መናብርቲ መላእክቲ ሓለቕኦም ዝኾንኩ ኣነ ሩፋኤል ዝኾንኩ፣ እንሆ ኣነ ሩፋኤል ከድሕነካ መጺአ ኣለኹ እሞ ኣጆኻ ኣይትፍራህ በለኒ በለ። ከምዚ ኢሉ ዝተገልጸለይ እዚ ልዑል መልኣኽ ሊቀ መላእክቲ ቅዱስ ሩፋኤል ፈታሒ ኩሉ ሽግር ካብቲ ሒዙኒ ዝነበረ ኣርዌ ካብ ዝሕርቅማ ኣስናኑ ኣድሓነኒ። ብዓይነይ እናረኣኽዎ ድማ ነታ ኣብ ኢደይ ዝነበረት ተቅዋም ቀንዴል ኡፍ በላ። ኣብ ኢደይ ዝነበረ ቀንዴል ኡፍ ኣብ ዝበለሉ እዋን እቲ ዘይቲ ኣብ ውሽጢ እቲ ቀንዴል መሊኡ በርሀ ኢሉ መለሰሎም። ናይዚ ፈራሂ እግዚኣብሔር ዝኾነ ለዋህ ዓቃቢ ምስክርነት ዝሰምዑ ህዝቢ ኩሎም ባህ በሎም። እዚ ተኣምር ብኣማላድነት ሊቀ መላእክቲ ቅዱስ ሩፋኤል ዝተገልጸ ልዑል እግዚኣብሔር ድማ እንሆ ፈጺሞም ኣመስገንዎ። ሊቀ መላእክቲ ቅዱስ ሩፋኤል ሓላዊ ኣፍ ደገ ገነተ ሰማይ ዝኾነ ቅዱስ እንሆ መልኣኽ እዩ። እንሆ ሊቀ መላእክቲ ቅዱስ ሩፋኤል ፈታሒ ናይ ሰብን ናይ እንስሳን ዝኾነ ማህፀን ቅዱስ መልኣኽ እዩ። ረድኤቱ በረከቱ ምስ ኩላትና ህዝበ ክርስቲያን ይኹን፣ ኣሜን። ቀስተ ኪዳንከ ጽኑዕ ዘይባልዕ መከራ፣ እስመ መግቦሙ አንተ ለትጉሃን ሰማይ ሐራ። ቅዱስ ሚካኤል ንጉሠ ስብሐት ድምፅከ መንዚራ ሰደኒ በአክናፊከ ውስተ እደ መሐዊ ደብተራ ኀበ ሀለዉ ኤልያስ ወዕዝራ። ሰአለነ ቅዱስ ሚካኤል ገብርኤል ወሩፋኤል ቅድመ መንበሩ ለልዑል። ኦ ሚካኤል፣ ኦ ሚካኤል፣ ኦ መተንብል ካህነ አርያም ሰማይ ብፁዕ ሱራፌል ዘእምርኡሳን ርኡስ ወዘእምልዑላን ልዑል፣ ጊዜ ጸዋዕኩከ ቅረበኒ በምሕረት ወሣህል። ሩፋኤል የካፍለና እግዚኣብሔር። መሐጐሲና ዘበን ይግበረልና እግዚኣብሔር ኣምላኽ መሓሪ፣ መሓሪ እግዚኣብሔር፣ መሓሪ ይግበረልና እግዚኣብሔር። መላእክተ እግዚኣብሔር ድማ ኣብ እዋን ምጽኣትን ኣብ እዋን ተስፋ ዝሰኣንናሉን ኣብ ህይወት ዝህብ ይግበረልና እግዚኣብሔር ኣምላክ። እግዚኣብሔር ኣምላኽና ሰላም ዘለዎ ዘመን ይግበረልና እግዚኣብሔር ኣምላክ። ጸሎትና ይቀበለልና እግዚኣብሔር። ምሕረት ኣውርደልና፣ መዓትካ ይቀንጠልና እግዚኣብሔር ኣምላክ። ኣቡነ ዘበሰማያት ንበል። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ኢየሱስ። ክርስቶስ መድኃኒት ለዘይጸውዕዎ ከመ ይባርከኒ ይኩን አርዳኢሁ ለጸባእ ይጸውዕ ለጸባእ ይጸውዕ ወልታ ነሢኦ። ኢየሱስ ክርስቶስ ዘአጽለልቲሁ ምስሌሁ መስቀለ ሞቱ ቅድሜሁ ዐዘቅተ ወይን ጎቦ ቍርባና ለጥፋት ሥጋክን ሰስዮ ወለነቅዐ ደምከ ንረውዮ ኢየሱስ ክርስቶስ በገዓዘ ቀራንዮ። በላዕከ ንትመነይ ከመ ንጸግቦ ወለነቅዐ ደምከ ንሰርዎ ኢየሱስ ክርስቶስ በግርግዘ ገቦ አይሁዳዊ ከሓዲ ዓሚፅ ለዘአልቦ ዘተወልደ እማርያም ዘኢይበል ከመ ቦ አህጉራተ ዓለም ለርሑብ ከመ ከልብ ርሒቦ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ሣህሉ ምሕረቱ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረ ትንሣኤ ወምስለ ሀገሪትነ ምድረ አግዓዚት አሜን። ጐይታናን ኣምላኽናን መድሓኒናን ኢየሱስ ክርስቶስ፣ እንሆ ጸላኢ ሰይጣን ኣብ ማእከል ሕርሻ ክርዳድ ከም ዝዘርአ ንደቀ መዛሙርቱ ኣስተምሃሮም። ጐይታናን ኣምላኽናን መድሓኒናን ኢየሱስ ክርስቶስ ዝገበሮ ተኣምር እዚ እዩ እሞ፣ ይቕሬቱን ምሕረቱን ንዘለዓለም ዓለም ምስ ኵላትና ሕዝበ ክርስቲያን፣ ደቂ ማሕበር ትንሣኤን ደቂ ሃገረ ምድረ ኣግኣዚትን መላእ ሕዝበ ዓለም ሕዝበ ክርስቲያን ይኹን። ኣሜን። ሽዑ ጐይታናን ኣምላኽናን መድሓኒናን ኢየሱስ ክርስቶስ ንደቀ መዛሙርቱ ከምዚ በሎም። እዚ ተኣምረ ኢየሱስ እዩ፣ ኵላትና ጽን ኢልና ንስማዕ። ማለት ጸላኢ ኣብ ልዕሊ ምድሪ ኣብ ማእከል ስርናይ ክርዳድ ይዘርእ እሞ፣ ክልቲኦም ከኣ ብሓደ ይዓብዩ። ደሓር ግና ነቲ ክርዳድ ካብ ስርናይ ክፈልዩ ወተሃደራተይን ኣገልገልተይን፣ ማለት ቅዱሳን መላእክቲ፣ ክልእኽ እየ። ነቲ ስርናይ ናብ ቆፎ፣ ነቲ ክርዳድ ከኣ ብሓዊ ከቃጽልዎ እዮም በሎም። ኣቱም ኣሕዋተይ፣ ዳሕራይ ዘበን ካብ ዝመጽእ ፈተና ተጠንቀቑ፣ ኣስተውዕሉን። በቲ ወርሓት እቲ ትጉህ ምስ ሰነፍ፣ ዝጻረየሉ ጊዜ እዩ። እሞ ሽዑ ካብቲ ዝበጽሖም ሽግርን መከራን ዝተላዕለ ብዙኃት ክሰናኸሉ እዮም። እምበኣርከስ ካብ ስንፍና ድቃስ ነቒሕኩም፣ ኣቤት! ሰምዑ ዶ ህልዉ ኮኑ እዞም ማሕበር ትንሣኤ ብልክዕ? ስግኦም ጥራይ ድዩ ተሲኡ ዘሎስ እንኮላይ የእምሮኦም? ስጋና ጥራሕ ድዩ ተሲኡ ተበራቢሩ ዘሎ ጠጠው ኢሉ፣ ዋላስ እንኮላይ ሕልናና፣ እንኮላይ የእምሮና፣ እንኮላይ ልብና? ህዝበ ክርስቲያን፣ ነዚ ተኣምረ ኢየሱስ ሕጂ ክንሰምዕ ከለናስ ብሓቂ ንቑሓት ዶ ንህሉ? የእምሮና ኣይተሰርቀን፣ ካልእ ሓሳብ ትሓስቡ የለኹምን? የእምሮኽን ኣይተሰርቀን፣ ካልእ ሓሳብ ትሓስባ የለኽንን? ብሓቂ ኩሉ የእምሮናን ስጋናን ብሓደ ኣሎ፣ ተጠርኒፉ ኣሎ ሕልናና? እሺ፣ ጽቡቕ። እምበኣርከስ እዚ ይብል ኣሎ ተኣምረ ኢየሱስ። እምበኣርከስ ካብ ስንፍና ድቃስ ነቒሕኩም መብራህትኹም ኣብርሁ። መርዓዊ ክርስቶስ ምስ መጸ ከይተዳለኹም ከይረኸበኩም ብኣግኡ ናይ ሥጋ ዕድመኹም ከሎ ነስሓ እተዉ። እቲ መርዓዊ ማለት ጌታ መድሓኒናን ኢየሱስ ክርስቶስ ንነፍሲ ወከፍኩም ዝወስደላ ሰዓት በየናይ ሰዓት ከም ዝመጽእ ኣይትፈልጡን ኢኹም እሞ፣ ህፃን እንከሎ ኣረጊት ክውሰድ እዩ፣ ኣረጊት ዓቢ እንከሎ ድማ ውላዱ ክወስድ ክመጽእ እዩ። ኣብዚ ዓለም እዚ ዝተወለድኩምሉ ዕለት እምበር ትዓርፍሉ እትሞትሉ ዕለት ስለ ዘይትፈልጡ፣ ኣረጊት ወላዲ እንከሎ መንእሰይ ዘይተመርዓወ ካብዚ ዓለም እዚ ክውሰድ እዩ። መንእሰይ እንዳሃለወ ህፃን እውን ክውሰድ እዩ። ህፃን እንዳተወስደ ሽማግለ ኣረጊት ድማ ሞት ክልምን ክውዕል እዩ። ኢድ እግዚኣብሔር ግና ተኣምራታዊ እዩ። ስለዚ እቲ ንመርዓዊ ዘድሊ ኩሉ ኣዳልዉ። መን እዩ መርዓዊ? መርዓዊ ጐይታናን ኣምላኽናን መድሓኒናን ኢየሱስ ክርስቶስ እዩ። መርዓዊ እንታይ ይደሊ? ዝተናስሑ ህዝቢ። መርዓዊ እንታይ ይደሊ? ነፍሶም ዝፈቐዱ ህዝቢ። መርዓዊ እንታይ ይደሊ? ክዳኖም ዘጽረዩ ህዝቢ። ኣየናይ ክዳንና? ሓሳባትና። ሓሳባትናኸ? ኣብ ልብና ዘሎ ቃላት። ስለዚ ንመርዓዊ ዘድሊ ኩሉ ኣዳልዉ፣ ንመብራህትኹም ከኣ ዘይቲ ግዝኡ በሎም። ንመብራህትኹም ማለት ነቲ ዝጾምኩሞ ጾም፣ ነቲ ዝጸለኹሞ ጸሎት፣ ነቲ ዝሰገድኩሞ ስግዳን ብምጽዋት ኣሰንይዎ ማለት እዩ። ተኣምረ ኢየሱስ ናይ ሎሚ ረፍዲ፣ ተኣምረ ኢየሱስ ናይ ሎሚ ንግሆ። ህዝበ ክርስቲያን፣ ጾመ ሐዋርያት ብሓንሳብ ንጸውም ኣለና። ጾመ ፍልሰታ ብሓንሳብ ንጸውም ኣለና። ጾመ ነቢያት ብሓንሳብ ንጸውም ኣለና። ጾመ 40 ብሓንሳብ ንጸውም ኣለና። ጾመ ረቡዕን ዓርብን ብሓንሳብ ንጸውም ኣለና። ከምቲ ንጾሞ፣ ከምቲ ንሰግዶ፣ ከምቲ ንጽልዮ፣ ከምቲ ንናስሖ፣ ከምቲ ተኣምረ ማርያም ንሰምዖ፣ ተኣምረ ሚካኤል ንሰምዖ፣ ከምዚ ተኣምረ ኢየሱስ ንሰምዖ፣ ከምኡ ንጽጉማት ንነዳያን ከ ካብ ዘለና ምጽዋት ንመቅል ዲና? ኣብ ዓዲ ዓረብ ሃሉ፣ ኣብ ኣፍሪቃ ንሃሉ፣ ኣብ ኤውሮጳ ንሃሉ፣ ሃገራት ስካንዲኔቭያን ንሃሉ፣ ኣብ ዓዲ እንግሊዝ ንሃሉ፣ ኣብ እስራኤል ንሃሉ፣ ኣብ ኣውስትራልያ ንሃሉ፣ ኣብ መላእ ኣፍሪቃ ንሃሉ፣ ኣብ ኣሜሪካ ንሃሉ፣ ኣብ ካናዳ ንሃሉ፣ ኣብ ዝሃለና ንሃሉ፣ እግዚኣብሔር ብርሃን ፀሓይ ይህበና ኣሎ። እግዚኣብሔር ወፊርና ንኽንኣቱ ጉልበትና ባሪኽልና ኣሎ። ክንወፍር ዘይንኽእል እውን ሓገዝቲ መንግስቲ ገይርልና ኣሎ። ካብ ዘለና ንጽጉማት ንመቅል ዶ? ንስኡናት ንመቅል ዶ? ኣብቲ ዘዘለናዮ ክቡራን ህዝበ ክርስቲያን ተመልከቱ በሉ። ተመልከቱ፣ ንመርዓዊ ዘድሊ ኩሉ ኣዳልዉ፣ ንመብራህትኹም ከኣ ዘይቲ ግዝእሉ። መን እዩ መብራህትና? መብራህትኹም ዝጸለኹሞ ጸሎት፣ ዝሰገድኩሞ ስግዳን፣ ዝጾምኩሞ ጾም ብምጽዋት ኣሰንይዎ ይብል። ዘይቲ ግዝእሉ ማለት ዘይቲ ምጽዋት ሃቡ ማለት እዩ። መብራህትኹም ማለት ከኣ ዝተነሳሕኩሞ ነስሓ ማለት እዩ። ብሃንደበት ሰራቒ መጺኡ ቤትኩም በርቢሩ፣ ንብረትኩም በዝቢዙ፣ ንድኽነት ከይህበኩም ድቃስ ኣይተብዝሑ። ነቒሕኩም ከኣ እንሆ ተጸበዩ። ከይፍረደኩም ብሓሶት ኣይትፍረዱ። ኣብ ዳሕረዋይ ዘበን ብዙሓት ብኣፎም ከም ዝኣምኑን ተግባር ግን ከም ዝሰኣኖምን፣ ብኣፎምን ብኣከዳድናኦም ልብሶምን ክርስትያን ከም ዝመስሉ፣ ውሽጣዊ ተግባሮም ግን ባዶ ከም ዝተርፉ ተአምር ኢየሱስ ይናገር ኣሎ። ብዙኃት ብኣፎም ከም ዝኣምኑን ከም ዘኽብሩንን ተረድኡ። ንስኻትኩም ግና ኣይትከተልዎም፣ ንስመይ እውን ኣይትኽሓዱ። ኣነ ኣብ መንበር ክብረይ ምስ ተቐመጥኩ፣ ኣብ ቅድሚ መላእክተይ ክኽሕዶ እየ፣ ብዝያዳ ከኣ ኣብ ቅድሚ ኣቦይ ፈጺመ ኣይፈልጠካን ኢለ ኣብ ቅድሚ ሰብ እውን ክኽሕዶ እየ እሞ፣ ስመይ ንዝኽሕድ ንዕኡ ወይልኡ በለ። ካብቲ ንስመይ ዝኽሕድሲ ብዝያዳ ሰዶምን ገሞራን ዕረፍቲ ረኺበን ከም ዝሕሻ ብሓቂ እብለኩም ኣለኹ። እቲ ዝተነስሐ ከኣ ምስቶም ፈተውተይ ኣብ ተድላ ደስታ ከንብሮ እየ እሞ፣ ንሱ ንኡድን ክቡርን እዩ። መን? ዝተነስሐ ክርስቲያን፣ ዓቢ ንእሽተይ፣ ሰብኣይ ሰበይቲ፣ ሽማግለ መንእሰይ፣ ኩሉ ዓቕሚ ኣዳም ዓቕሚ ሄዋን ዝበጽሐ፣ ነስሓ ክናሳሕ ከም ዘለዎ ዝምልከቶ ዘበለ ኣካል። ንዕኡ ብመዓልቲ ፍርዲ ኣብ ደበና ተጻዒኑ ክቕበለኒ ስልጣን ክህቦ እየ። ንህልዋትን ምዉታትን ንምፍራድ ኣብ ዝመጽኣሉ ሰዓት፣ ቅዱሳን መላእኽቲ ተቐቢሎም ብኣኽናፎም ተሸኪሞም፣ ነቲ ብጾምን ጸሎትን ስግደትን ምጽዋትን ነስሓን ሰውነቱ ዝሓጸበ ሰብ ናባይ ከብጽሕዎ እዮም እሞ፣ እቲ ምእንቲ ፍቕሪ ስመይ ህይወቱ ኣሕሊፉ ዝሃበ ንሱ ዝተመስገነ እዩ በሎም። እቲ ንትእዛዛተይ ብምሕላው ዝሞተ ዝተመስገነ እዩ። ስግኡን ኣዕጽምቱን ምንጪ መራኸቢ መድኃኒት ይኾኑ፣ ኣይብስብሱን ከኣ እዮም። ከም ብሓድሽ ከኣ ንሕሙማትን ድውያትን ዝኸውን ፈውሲ ካብኡ ይፍልፍል። እቲ ብስመይ ዝሞተ ንሱ ዝተመስገነ እዩ። ንኣጋንንቲ ካብኡ ከም ዝርሕቑ ክገብሮም እየ። ኣብ ልዕሊ መቓብሩ ኸኣ ስመይ ምእንቲ ክምስገን ኣብያተ ክርስቲያናተይ ከም ዝህነጹ ክገብር እየ። እቲ ዝኣመነንን ብቅድስቲ ኦርቶዶክስ ተዋህዶ ሃይማኖት ጸኒዑ ዝነብርን ግና ኣይጠፍእን እዩ። ካባኻትኩም ሓደ ንኣንበሳ ዝወሃብ፣ ብሰይፊ ዝቕተል፣ ብመጋዝ ዝትርተር፣ ኣብ ሓውን ቀላይን ዝድርበ፣ ኣብ ዕንጨይቲ ዝስቀል፣ ብእምኒ ዝጭፍለቕ ኣሎ እሞ በሎም። ኣቱም ኣሕዋተይ፣ ጐይታናን መድሓኒናን ኢየሱስ ክርስቶስ ነዚ ስለ ዝገለጸልኩም ፈጺምኩም በርትዑን ተዓገሱን። ብጽንዓት ተጋድሎኹም ከኣ ኣኽሊል ክብሪ ኣብ ሰማያት ክጸንሓኩም እዩ እሞ፣ ንዕኡ ንእግዚኣብሔር ኣምላኽና ክብርን ምስጋናን ኣምልኾን ውዳሴን ስብሐት ስግደትን ይኹኖ። ኣሜን። ይቕሬቱን ምሕረቱን ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ንዘለዓለም ዓለም ምስ ኩላትና ህዝበ ክርስቲያን ይኹን። ኣሜን። ኣመ ትመጽእ ለኰንኖ ምስለ ደመ ገቦከ ኣእጋር ኣማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ ዘአብ ሰማያት ወምድር ይትዋቀሱ በእንቲአየ። ተቈርዐትከ በበትር ወተሠይጠትከ ከመ ገብር ለኅዳጥ ብሩር። ሃሌ ሉያ። በሣህለ ምሕረትከ ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ በአፈ ኩሉ ውዱስ። ስብሐት ለከ ኢየሱስ ለዕሩቃን ልብስ። ስብሐት ለከ ኢየሱስ ቅዳሴ ሥጋ ወነፍስ። ስብሐት ለከ ኢየሱስ ለዓለመ ዓለም ንጉሥ። ስብሐት ለከ ኢየሱስ ዘይትሰዓር ንጉሥ። ስብሐት ለከ ኢየሱስ ቃለ አብ ቅዱስ። ቃለ አብ ቅዱስ ዘተለመነ ይለመነልና እግዚኣብሔር ኣምላክ። በረከተ ናይ ቅዱስ ጊዮርጊስ ሰማዕት የካፍለና እግዚኣብሔር ኣምላክ። ሰላም ይሃበና እግዚኣብሔር ኣምላክ። ብሩኽ መዓልቲ ዘለዎ መዓልቲ ውዕለና፣ ብሩኽ ለይቲ ዘለዎ ኣሕድረና እግዚኣብሔር ኣምላክ። ንኹላትና ሰላም እግዚኣብሔር ሰላም ይግበረልና እግዚኣብሔር ኣምላክ። ጸሎትና ተቐበለልና፣ ሱባኤናን ጸሎትናን ምህለላናን ተቐበለልና እግዚኣብሔር ኣምላክ። ኣቡነ ዘበሰማያት ንበል። ኣሜን። ኣቡነ ዘበሰማያት። ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም አሜን። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት፣ ፍሬ ከርሥኪ ተፈሥሒ ፍሥሕት ኦ ማርያም ጸጋ እግዚአብሔር ምስለ ሠአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ አሜን። ብክርስቶስ ክርስቲያን ወልድ ውሉዳን መንፈስ ቅዱስ መንፈሳውያን ተሰሚኹም ናይ ልዑል እግዚኣብሔር ኣምላኽና ፍቁራን ስድራ ቤት መፍቀርቲ ኣዴና ቅድስት ማርያም ተራዳእነት ናይ ኩሎም ቅዱሳን መላእክት፣ ቅዱሳን ነቢያት፣ ቅዱሳን ሐዋርያት፣ ጻድቃን፣ ሰማዕታት ረድኤቶም ይዓቅበና። ክቡራን ህዝበ ክርስቲያን ኣብ ዘዘለናዮ ድማ ሰላም ምሕረትን ይሃበና። ካብዚ ቀጺልና ጸሎተ ኪዳን ከነቕርብ ኢና። ክቡራን ህዝበ ክርስቲያን ነዚ ዝገበረ እግዚኣብሔር ኣምላኽና ድማ ክብሪ ምስጋና ይብጻሓዮ። ተስኡ፣ ንቕሑ፣ ተበራበሩ። ተኣምረ ኢየሱስ እንታይ ክብል ጸኒሑ? ሰምዕዎ ጸኒሕኩም ኢኹም። ተኣምረ ኢየሱስ እንታይ ክብል ጸኒሑ? ክትሰምዖ ጸኒሕክን ኢኽን። እሞ ንቕሓ፣ ተስኣ፣ ተበራበራ። እግዚኣብሔር ኣምላኽ ዝኣመነን ዝተጠምቀን ክድሕን እዩ። እወኒ፣ ተስኡ፣ ኣቱም ህዝቢ ተስኡ። እሰብሕ ጸጋኪ ኦ እግዝእትየ ማርያም ሕይወተ ዓለም ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ። ዝክራ ለእግዝእትነ ማርያም ሞገሰ መስቀል ወሀብተ ረድእ ይርሐቅ እምኵልክሙ አኀው። እግዚኦ መሐረነ ክርስቶስ። መሐረነ ክርስቶስ። እግዚኦ መሐረነ ክርስቶስ። መሐረነ ክርስቶስ። እግዚኦ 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 መሐረነ ክርስቶስ። መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። ዘነገሮሙ ለሐዋርያት እስከ ዕርገቱ ውስተ ሰማይ የሀሉ ህዝበ ክርስቲያን ምስለ ኵሎሙ ማኅበረ ትንሣኤ ምስለ ኵሎሙ ውሉደ ጥምቀት ለዓለመ ዓለም አሜን። እግዚአብሔር ይባርክሙ፣ እግዚአብሔር ይፍታሕ ማእሰረ ኃጢአት፣ እግዚአብሔር ሰላም ይሁን። እግዚአብሔር በረከተ ጴጥሮስ ጳውሎስ ይኅደር ላዕሌክሙ። ቅዱስ። ክርስቶስ ኃያል ቅዱስ ሕያው ዘኢይመውት ዘተወልደ እማርያም እምቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ ዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ተሣሃለነ እግዚኦ። ዳግመ ስብሐት ይኮነን ሕያዋን ወሙታን ተሣሃለነ እግዚኦ። ስብሐት ለአብ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር ሕያው ተሣሃለነ እግዚኦ። ኦ ጐይታና ኵሉ ንዝፈጠርካ ንዘይትረአ ኣምላኽ ብኵለንተና ነምልኸካ ኣሎና። ኦ ንኵሉ ጥበብ ሓያል ዝኾንካ ጐይታ ናይ ንግሆ ምስጋና ነወፍየልካ ኣሎና። በዓል ብዙኅ ምሕረት ናይ ነፍሲ ፈጣሪኣ ዝኾንካ ኣምላኽ ቅድሚ ምፍጣር ዓለም ካብ ኣብ ንዝተወለድካ ነመስግነካ ኣሎና። ኣብ ቅዱሳን ዝዓርፍ ናይ ብሕቱ ቃል ኢኻ። ንስኻ ኣብ ዘየቋርጽ ምስጋናን ብኣሕሉቕ ሰራዊት መላእኽትን እትምስገን ኢኻ። ብኢድ ዘይተፈጠርካ፣ ብኣብ ዝተፈጠርካ ንጹሕን ቅዱስን ዘይትምርመር ኢኻ። ናይ ምስጋናኻ ስዉር ጥበብ ዝነገርካና መምህር ኢኻ። ዘይጠፍእ ብርሃን እውን ኣተስፋኻና። ንዓኻ ምስጋናን ክብርን ቅድስናን ነቕርብ ኣለና። ኦ ጐይታ፣ ንሕና ባሮትካ ንጹሕ ምስጋና ነወፍየልካ ኣለና ንበል፣ ህዝብኻ ኸኣ ንዓኻ የመስግኑ ኣለዉ። ኪያከ ንሴብሕ እግዚኦ ኣምላኽ ብርሃን እዩ ዝፈጠርካ፣ ካብ ፍጹም ጸጋ ወሃቢ ጸጋ ዝኾንካ፣ ርእስኻ ይምርኒ ዝፈጠረ መዝገብ ጥበብ ረዳኢ መንፈስ ቅዱስ ዘምሃር ዘህብትም መምህር ቅዱሳን መሰረተ ዓለምን ዝኾንካ ጸሎት ንጹሓን እትቕበል ኦ ወልድ ዋህድ ንዓኻ ነመስግን ኣለና። ቀዳማይ በኹሪ ናይ ኣብ ቃል ንዝብል ምጽዋዕካ ንዓና ንኹሉ ዝኸውን። ናትካ ጸጋ ዝሃብካና ንስኻ ኢኻ። ነውሪ ዘይብሉ ንጹሕ ኣብ ወጻጽን ቁልቁልን ዘየበላሽዎ ሃብቲ ዘለዎ ነቶም ብፍጹም ልቢ ዝኣምኑኻ እትህብ ንመላእኽቲ ከመስግንዎ ዝፈትዎም ዓለም ከይተፈጥረ ዝነበረ ዘይጠፍእ ሓላዊና ብርሃን ኢኻ። ነቲ ኣባና ዝነበረ መዝገብ ጽልመት ኣርሒቕካ ብፍቓድ ኣቦኻ ኣብራህካልና፣ ካብ መዓሙቕ ጸልማት ናብ ብርሃን ኣውጻእካና። ካብ ሞት ኣድሒንካ ህይወት ሃብካና፣ ካብ ባርነት ሓራ ኣውጻእካና፣ ብመስቀልካ ናብቲ ኣብ ሰማይ ዘሎ ኣቦኻ ኣቕረብካና፣ ብወንጌል መራሕካና፣ ብነቢያት እውን ኣዘዝካና። ኦ ኣምላኽ ባዕልኻ ኢኻ ዘቕረብካና። ስለዚ ኦ ጐይታ ንሕና ባሮትካ ንኣኻ ንኣምላኽና ክንውድስን ብዘይ ምቁራጽ ኩሉ ሳዕ ከነመስግንን ብርሃን ሃበና። ህዝቢ እውን ንኣኻ ይውድሱ ኣለዉ። ኪያከ ንዌድስ እግዚኦ ልዕሊ ኩሉ ንዝኾንካ ኢየሱስ ወዲ እግዚኣብሔር፣ ምስቲ ናይ ዘለኣለም መንግስትኻ እዚ ምስጋና እዚ ንሳልሳይ ግዜ ካብ ኣፍና ነቕርብ ኣለና። ኩሉ ፍጥረት ድማ ብምርዓድን ብመንፈስን ብፍርሃትን የመስግነካ ኣለዎ። ኩሉ ነፍሲ ዝፈርሆ፣ ኩሎም ነፍሳት ጻድቃን፣ ብኣኻ ጸኒዖም ዝነብሩ መናፍስቲ ዘምጽእዎም ወሓዝቲ ማዕበላት ካባና ዘህደእካ፣ ካብ ጥፍኣት መደብ ህይወት ዝኾንካና ንስኻ ኢኻ። ናብቲ ናይ ዘለኣለም ተስፋ ምድሓን ዘለዎ ጸግዒ መጉየዪ ዝኾንካና ንስኻ ኢኻ። ነቶም ኣብ ባሕሪ ዝጭነቑ እተድሕን፣ ነቶም ኣብ ምድረ በዳ ዘለዉ ከኣ ብጸጋኻ እተሕዊ፣ ነቶም ኣብ ጽኑዕ ማእሰርቲ ዘለዉ ከኣ ምስኣቶም እትነብር፣ ካብ ማእሰር ሞት ዝፈታሕካናን ንመሳኪንን ንዝበኽዩን ንዝናዘዞም፣ ነቶም ዝጻምዉ ድማ ብመስቀሉ ዝብጅዎም፣ ነቶም ኣብኡ ዝተወከልና ኩሉ መዓት ካባና ዝመልስን ዘርሕቕን ንስኻ ኢኻ። ኦ ጐይታ፣ ነቢያትን ሃዋርያትን ብሕቡእ ንዘመስግኑኻ ንኣኻ ንውድስን ነመስግንን ኣለና። ኣብ ማሕደር ህይወት ምእንቲ ከነዕርፍ ብኣኻ ኣሚንና ፍቓድካ እናገበርና ብትእዛዝካ ከም እንመላለስ ግበረልና። ኦ ጐይታ፣ ንኹሉ ንንኣሽቱን ንዓበይትን ንማሕደሩን ንህዝብን ንመጓሰን ንመጓሰን ብምሕረትካ ሓሉ። ኦ ጐይታናን ኣምላኽናን ብሩኽ መንግስቲ ናትካ እዩ እሞ፣ ቅድሚ ዓለም ምስጋና ንኣብን ወልድን መንፈስ ቅዱስን ሎምን ኩሉ ሳዕን ንውሉድ ወለዶን እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ ዘኢየኀልቅ ለዓለመ ዓለም። አሜን። ጸጋ ዘእግዚአብሔር የሀሉ ምስሌክሙ። መንፈስከ። ለአምላክነ። እግዚአብሔር አቡነ ዘበሰማያት፣ አቡነ ዘበሰማያት፣ አቡነ ዘበሰማያት ኢታብአነ እግዚኦ ውስተ መንሱት። እግዚኣብሔር አብ ወሃቢ ብርሃን ንኹሉ ዝኸውን ኃይሊ ዘለዎ ንኹሉ ነፍሲ ዘሎ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ህይወት ዝመርሕ ዘይሓልፍ ደስታ ዝህብ ካብ መዓንቀፊ ጸልማት ዘውጻእካና ዘይርከብ ብርሃን ከኣ ጸጋኻና ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና። ኩሉ ሳዕ ካብ በረድ ዘይርሕቕ ምስኣቶም ዝነብር ነታ ብርሃን ብምርዓድን እትልምልም ዘይጽነን ቅድሚ ሓሳብ ኩሉ ዝፈልጥ ቅድሚ ሕልና ከኣ ዝምርምር ከይለመንናዮ ዘድልየና ፈሊጡ ብፍቓዱ ይህበና። ብዘይ ምጥርጣር ክንጽውዖ ከለና ዝሰምዓና ዘይምርመር ብርሃን ንጉሥ ሰራዊት ሰማያት እዩ። ናይቶም ሓዲርዎም ዝነብሩ ሊቃነ መላእክት ምስጋና ማለት እዩ። ሰማዒ ኦ ጐይታ ንልምነካ ኣለና ስምዓና። ንዓኻ ነመስግን፣ ንዓኻ ንውድስ፣ ንዓኻ ንባርኽን ኣለና። ብኣኻ ድማ ክንጸንዕን ብእምነትን ዘየቋርጽ ቃል ሃበና። ኦ ጐይታ ንሕና ባሮትካ ነመስግነካ ኣሎና። እግዚኦ ኦ ጐይታ ኢየሱስ ክርስቶስ ልመናና ስምዓና፣ ንዓባሳት ቃል፣ ንስዉራት ምርኩስ፣ ንዕዉራት ብርሃን፣ ንሓንካሳት እግሪ፣ ንለምጹማት መንጽሂ፣ ብሕማም ዝተታሕዙ መሕወዪ፣ ንጽሙኣን ፈውሲ ኾንካዮም። ንሞት ዘለፎ፣ ንጸልማት ከኣ ዘሳቐዮ ብርሃን ዝፈጠረ ዘይዓርብ ፀሓይ ዘይጠፍእ መብራህቲ እዩ። ኩሉ ሳዕ ኣብ ልዕሊ ቅዱሳን ዘብርህ ፀሓይ እዩ። ብምድሩ ፍትዊ ንኹሉ ስልማት ዓለም ዝፈጠረ እዩ። ሰብ ንምድሓን ተወሊድካ ንኹሉ ተገለጽካ፣ ነፍሲ ንነፍሲ ዝመለስካያ ንስኻ ኢኻ። ንኹሉ ድማ በብግዜ ደለኻ ኣቐዲምካ ሓሊኻ ንመላእኽቲ ዝፈጠርካ ኣቦ ኩሉ ገጽ ዓለም ንምድሪ ዝፈጠርካያ ንስኻ ኢኻ። ካብ ጥንቲ ጥበብን ኣእምሮን ካብ ኣቦ ናብዚ ዓለም እዚ ተላእከ። እዚ ህላዌ እዚ ዘይፈርስን ዘይምርመርን እዩ፣ ዘይረአ መንፈስ እዩ። እዚ ዘበሰርካና ንስኻ ምስጉን ኢኻ፣ ስምካ መስተንክር እዩ። ኦ ጐይታ፣ ምእንቲ እዚ ንሕና ባሮትካ ንውድሰካ ኣሎና። ኪያከ ንዌድስ እግዚኦ። ጐይታ፣ ነዚ ቅዱስ ምስጋና ንሳልሳይ ግዜ ናባኻ ነቕርብ ኣለና። ዘይልወጥ ናትካ እምነት ሃብካና፣ ብእኡ ኸኣ ማእሰር ሞት ክንስዕር ገበርካና። ካብ ሰብ መራሕቲ ክኾኑ ነቶም ብኣኻ ዝኣምኑ ቅኑዕ ሕልና ዝሃብካ ንስኻ ኢኻ። ንኹሉ ሓይሊ ጸላኢ ብመንፈስ ክንረግጽ ዝሃብካና፣ ዘይፍታሕ ክንፈትሕ ድማ ምስ ኣቦኻ ፍቕሪ ገበርካልና። ኣብ ማእከልና ኮይንካ ድማ ተዓረቕካና። ኦ ጐይታ፣ ነቶም ዝልምኑኻ ስምዓዮም። ኦ ጐይታ፣ እዞም ንልምነካ እውን ኣይንከሰስ። ኣብ ግዜ ክስስ ኣብ ልዕሊ ጸላኢና ደኣ ዓወት ይሃልወና። ካብ ምትላል ጸላኢ ክንሕሎ ዘየቋርጽ ጸሎት ሃበና። ኦ ዘለዓለማዊ ንጉሥ ስማዕ፣ ነበለታት ኣጸናንዕ፣ ንዘኽታማት ከኣ ተቐበል። ብሓጢኣት ንዝረኸሱ ብምሕረትካ ኣንጽህ። ንዓሽዋ ለብም ንትሑሃት ምለስ፣ ኣብ ቤት ማእሰርቲ ንዘለዉ ኣድኅን። ኦ ጐይታና ኣምላኽና ቡሩኽ መንግሥቲ ናትካ እያ እሞ ንኵልና ጸጋ ኩነና። እስመ ለከ እግዚኦ አምላክነ መንግሥት ቡሩክ። አሜን። ጸጋሁ ለእግዚአብሔር የሀሉ ምስለ ኵልክሙ። ምስለ መንፈስከ። ክትቡ ለአምላክነ። ይደሉ። መድኅነ ነፍስነ ንዝኾንካ ንዘይልወጥ ንኣብ መሠረት ጥበብ መዓቀብ ኣልባብነ ዓይነ ልቡናነ ዘብራህካ ልና ጸልማት ሕሊና እውን ኣርኢካ። ብናትካ ኣእምሮ ዝኸለልካና ንስኻ ኢኻ። ነቲ ንጥፍኣት ዝተወፈየ ናይ ጥንቲ ሰብ ብመስቀል ወድኻ ኣድኃንካዮ፣ ብዘይጠፍእ ከኣ ሐደስካዮ። ብትእዛዛትካ ድማ ስሕተታት ጠፍኣ፣ ነቲ ዝጠፍአ ደለኻዮ፣ ብሞት ወድኻ እውን ተበጀኻዮ። ኦ ጐይታ፣ ምእንት'ዚ ንሕና ባሮትካ ነመስግነካ ኣሎና። ንሴብሐከ እግዚኦ። ኦ ጐይታ፣ ንውድሰከ ኣሎና። ሊቃነ መላእክትን ዘየቋርጽ ምስጋና ማኅሌትን ኵሉ ሰዓት ዘመስግኑኻ ኢኻ። ኦ ጐይታ፣ እዚ ኣጋእዝትን ብኣኰቴትን ብማኅሌትን ኵሉ ሰዓት ዘመስግኑኻ ናይ ክብሪ ምስጋና እዩ። ቅድም ምሳኻ ዝነበረ ናትካ ቃልን ናትካ ምኽርን ናትካ ጥበብን ናትካ ምብጻሕን ዝለኣኽካ ኢኻ። ዓለም ከይተፈጥረ ምሳኻ ህልው ዝኾነ፣ እወ፣ እቲ ብባህርይ ሰብ ንምድሓን ብሥጋ ዝተገልጸ ቃል ካብ ኣርዑት ኃጢኣት ሓራ ዘውጻእካና ወድኻን ፍቁርካን ጐይታና ኢየሱስ ክርስቶስ እዩ። ስለዚ ኦ ጐይታ፣ ንሕና ባሮትካ ንውድሰካ ኣሎና። ንውድሰከ እግዚኦ። ኦ ወሃቢ ሕይወት ጐይታና፣ ካብ ማዕሙቕ ልብና ንሳዛ ጊዜ ውዳሴ ነቕርበልካ ኣለና። ነፍሰ ትሑታት ዝርኢ ንጭኑቕ መንፈስ ሸለል ዘይብልን ነቶም ዝተሰዱ ዝቕበሎም ዝረድኦም ነቶም ኣብ ረግረግ ኃጢኣት ተዋሒጦም ዝሳቐዩ መድሓኒ ንጥሙያት ዝሓሊ ንግፉዓት ዝብቀለሎም ዓርኪ ምእመናን ንጻድቃን ዝምስክረሎም ንጹሓን መሕደሪኦም ብጽድቂ ዝጸውዑ ሰማዒ ንውለት ከዳዕ ንዘኽታማት ዝኣሊ ነታ ምዕራፍ ምስጋና እምነትን ጉባኤ መንፈሳት ጸጋን ሓይልን ክትከውን ዝተኸላ ቤተ ክርስቲያን ቅኑዕ መራሒ ዝህብ። ኦ ጐይታ፣ ከየዕረፍና ኵሉ ሳዕ ንኣኻ እናወደስና ብኡ ኣምሳል መንግሥትኻ ብዕልበት ንምሰል ኣለና። በእንቲአከ ወበእንተ ፍቁር ወልድከ። ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ለአብ ወወልድ ወመንፈስ ቅዱስ። ስብሐት ለእግዝእትነ ማርያም ንግሥተ በአርያም። ለእግዝእትነ ማርያም ንግሥት በአርያም። ስብሐት ለመስቀለ እግዚእነ ኢየሱስ ክርስቶስ። ለመስቀለ እግዚእነ ኢየሱስ ክርስቶስ ዕፀ ፍቅር ወሰላም። በኪዳነ ቃሉ፣ በሥሉስ አካሉ፣ በሕገ ወንጌሉ፣ በአማኑኤል ስሙ፣ በማርያም ወላዲቱ፣ በቅዱሳን መላእክት፣ በቅዱሳን አቦታት፣ በጸሎቶም በሰማዕታት ወደሞም ዝተለመነ ይለምነልና እግዚኣብሔር። እግዚኣብሔር ኣምላኽና ናይ ነቢያት ስብከቶም ዝተቐበልካ፣ እግዚኣብሔር ኣምላኽና ናይ ሐዋርያት ስብከቶም ከም ዝተቐበልካ፣ እግዚኣብሔር ኣምላኽና ቅዱሳን ኣቦታትና ኣብ ጽርሐ ኣርያም ከም ዝተለመነ ንዓና ድማ ጸሎትና ይስምዓልና እግዚኣብሔር። ሰላም ይሃበና፣ ፍቕርን ሰላምን ኣውርደልና፣ ስብሐታትናን ጸሎትናን ተቐበለልና እግዚኣብሔር። ኣብ ቤት ማእሰርቲ ንዘለዉ ኩሎም ኣቦታትናን ኣሕዋትናን ኣሓትናን ድማ እግዚኣብሔር ኣምላክ ካብ ናይ ጸላም ነጺኻ ናብ ብርሃን ኣውጽኣዮም እግዚኣብሔር። ጸላምካ ቀንጥጠልና፣ ብርሃን ኣምጽኣልና እግዚኣብሔር። ሓዘንና ቀንጥጠልና፣ ሓጎስን ደስታን ዘለዎ ዘበን ኣምጽኣልና ጎይታይ እግዚኣብሔር ኣምላኽና። በዚ ዕለት እዚ ኣብ ሕዛኔን ኣብ ትካዜን ዘለዉ ድማ እግዚኣብሔር ኣምላኽና ምጽንናዕ ሃቦም። እግዚኣብሔር ኣምላኽና ዓዲ ዘሎ በረኻ ዘሎ ዝተኣኻኸበሉ ዘበን ኣምጽኣልና። እግዚኣብሔር ኣምላኽና ጸሎትና ከም ዝተቐበልካ፣ ጸሎት ናይ ሰብአ ነነዌ ከም ዝተቐበልካ፣ ጸሎትናን ምህለላናን ተቐቢልካ ንዓይኒ ምሕረት ከም ሰብአ ነነዌ ከም ዘውረድካ፣ ንዓና ድማ ጸልማት ድነ ቀንጢጥካ ምሕረት ኣውርደልና። እግዚኣብሔር ኣምላኽና ኣብ ዓራት ንዘለዉ ኩሎም ኣቦታትናን ኣሕዋትናን ኣሓትናን ድማ እግዚኣብሔር ኣምላኽ ካብ ዘለዎ ዓራት ኣተንሲእካ ምሕረትን ለኣኸሎም፣ ምሕረት ኣውርደልና መድኃኔ ዓለም ክርስቶስ። ኣብ ዓለምና ቀዛፊ ሕማም ንዘሎ ድማ ባዕልኻ ቀንጥጠልና፣ ብዓይኒ ምሕረትካ ጠምተና እግዚኣብሔር ኣምላክ። ኣብ ጸሎት ዘክሩና ንዝበሉና ኩሎም ኣቦታትናን ኣሕዋትናን ድማ እግዚኣብሔር ኣምላክ ጸሎትና ሰሚዕኻ ምሕረት ኣውርደልና እግዚኣብሔር። እግዚኣብሔር ኣምላኽና ካብዛ ዓለም እዚኣ ብሞት ንዝተፈለዩ ኩሎም ክርስቲያን ነግበሲ ነፍሰ ኣግብርቲ ነፍሰ ገብሩ ወልደ ዳዊት፣ ወለተ ሩፋኤል፣ ወለተ ምህረት፣ ወለተ ማርያም፣ ወልደ ቶማስ፣ ኪዳነ ማርያም፣ ወለተ ሕይወት፣ ወለተ አምላክ፣ ዑቅባ ማርያም፣ ወልደ ዳዊት፣ ወለተ ትንሣኤ፣ ወለተ ብርሃን፣ ወለተ ድንግል፣ ወልደ ጳውሎስ፣ ወለተ ኪዳን፣ ወለተ እዝጊ፣ ተወልደ መድህን፣ ፍስሐ ጊዮርጊስ፣ ገብረ ሚካኤል፣ ነፍሳተ ሕያውያን፣ ወለተ ኪዳን፣ ወለተ ሩት፣ ስምሶን፣ ወለተ ሩፋኤል፣ ዳኒ እግዚእ፣ ወለተ ጽጌ ሐና፣ ወለተ ኤቅላስያ፣ ወለተ ሐና ንግሥተ አዜብ፣ ወለተ ኤልሳቤጥ፣ ኩሎም ክርስቶሳውያን። ነፍስ ይምሐር፣ ነፍስ ይቀድስ፣ ኀበ ተረወ ገነት ወኀበ ተነጽፈ ዕረፍት ይበሎ እግዚኣብሔር። ምስ ኣብርሃምን ይስሐቅን ያዕቆብን ይደምረልና እግዚኣብሔር። ጸሎትና ይቀበለና እግዚኣብሔር። ሰላም ዘሎ ዘመን ይግበረልና እግዚኣብሔር ኣምላክ። ኣቡነ ዘበሰማያት ንበል። ኣቡነ ዘበሰማያት። ኣቡነ ዘበሰማያት ይትቀደስ ስምከ ትምጻእ መንግሥትከ በከመ በሰማይ ኃይል ወስብሐት ለዓለመ ዓለም። ድንግል በኅሊናኪ ወቡሩክ ፍሬ ከርሥኪ። ኦ ምልእተ ጸጋ እግዚአብሔር ምስሌኪ፣ ሰአሊ ወጸልዪ በእንቲአነ ምሕረተ ኀበ ፍቁር ወልድኪ ኢየሱስ ክርስቶስ። አሜን። ይፍታሕ ወይስረይ እግዚእነ ወአምላክነ መድኃኒነ ኢየሱስ ክርስቶስ ካህን ሊቀ ካህናት ወደምሳሴ አበሳ ወልዱ ለብሩክ ከሣቴ ብርሃን ቀረ ንስሐ ሥልጣን ዘአበዊነ ሐዋርያት፣ አበዊነ ካህናት፣ አበዊነ ዲያቆናት፣ አዕሩግ ወሕፃናት፣ አግብርት ወአእማት፣ ኩኑ ፍቱሓነ ወንጹሓነ በአብ ወመንፈስ ቅዱስ ወተወፈዩ ብርሃነ። እግዚኦ መሐረነ ክርስቶስ ንበል 12 ጊዜ። እግዚኦ መሐረነ ክርስቶስ። በዘኀለፈ ይምሐረነ ይምሐር ለክሙ በዘይመጽእ ይዕቀበነ ይዕቀብክሙ። ኩኑ ፍቱሓነ ወንጹሓነ በእንተ እግዝእትነ ማርያም ከማሁ ንበል 12 ጊዜ። በእንተ እግዝእትነ ማርያም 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 ኦ ጐይታይ መድኃኒየ ኢየሱስ ክርስቶስ ኃጢአተይን ኃጢአተ ሕዝብኻን ይቕረ በል። ፈሊጥና ብድፍረት ከይፈለጥና ብስሕተት ዝገበርናዮ ኃጢአት ይቕረ ይበለልና። እግዚኣብሔር ካብ ማእሰርቲ ኃጢአት ይፍትሐና። እግዚአብሔር ይፍታሕኩም። እግዚአብሔር ይፍታሕ እማእሰረ ኃጢአት። በረከተ ጴጥሮስ ወጳውሎስ ይኅድር ላዕሌከ። አሜን። እግዚአብሔር ይፍታሕ። አሜን። እግዚአብሔር ኣብጽሐና። ኣላዒሉ ንዘጀመረና ኣጀሚሩ ንዘፈጸመና ናይ ኣቦታትና ኣምላኽ እግዚኣብሔር ክብሪ። ናይ ኣምላኽ። ኣቦታትና ኣምላኽ እግዚኣብሔር ክብርን ምስጋናን ኣምልኾን ውዳሴን ንዕኡ ይኹን። ኣሜን።